ད་ང་དང་ཨལ་ཅི་ཆོས་སྐོར་རི་སྐོར་ལ་ཞུ་ན། ཨེ་ནི་རྩ་བའི་ད་ང་དང་ཚང་མ་མཁྱེན་ནིན་ཅིག་དང་ཡིན་ནོག། དེ་ནས་ཨལ་ཅི་ཆོས་སྐོར་ཁེ་ཏེ་ནང་དེ་ནས་བླ་མ་ལོ་ཙཱ་བ་རིན་ཆེན་བཟང་པོས་དེ་ནས་དུས་རབས་11པའི་ནང་ལ་ཨེ་ནི་བཞེངས་མཛད་མཁན་ནི་དགོན་པ་རྩ་ཅན་ཅིག། ཨེ་ནི་ག་ཁེ་ཏེ་ནང་དེ་ཡང་དེ་ནས་ག་ད་ག་ཁེ་ཏེ་ནང་ལྷ་ཁང་ལྔ་བཞུགས་ཏེ་ཡོད་དེ་ནོག། ཨེ་ནི་ད་ཚང་མ་ལོ་ཙཱ་བ་སྐུ་མདུན་ལ་སྐུ་དུས་ལ་བཞེངས་ཏེ་ཡིན་ནང་འདྲ་མེན་ནང་འདྲ། ཨེ་ནི་གཙོ་བོ་ད་དག་ས་བཞུགས་ཏེ་ཡོད་མཁན་དེ་ནས་སུམ་བརྩེགས་ལྷ་ཁང་། ཨེ་ནི་རྣམ་སྣང་ལྷ་ཁང་། ཨེ་ནི་ལོ་ཙཱ་བ་ལྷ་ཁང་། ཨེ་ནི་འཇམ་དབྱངས་ལྷ་ཁང་། ཨེ་ནི་ལྷ་ཁང་སོ་མ་ཟེར་ཅིག། དེ་ནང་དམིགས་བསལ་གྱི་ལྷ་ཁང་སོ་མ་ཨེ་ནི་སྟིང་ན་ཨེ་ནི་ཡང་ལྷ་ཁང་སྔན་མ་ཀུན་ལ་དཔེ་ལྟས་ཏེ་དེ་ནི་ང་དང་ལ་དྭགས་སི་ཨེ་ནི་ག་ཨེ་ནི་སྒྱུ་རྩལ་ལ་མཁས་པ་ཀུན་ནི་བཞེངས་མཁན་ནི་ཡང་གསུང་སྲོལ་རེ་ཡོད་དེ་ནོག། ཨེ་ནི་ཡང་དེའང་ལྷ་ཁང་སོ་མ་ཟེར་རེ་མིང་བཏགས་ཅེས་པོའང་ཨེ་ནི་འོ་དེ་ཆ་ན་ཡིན་ན་བསམ་ཅེས་ང་དང་ཡོད་དེ་ནོག། ཨེ་ནི་ད་དེ་རིང་གཙོ་བོ་དེ་ནི་ང་ཟིག་ག་ན་ཞུ་ཅེས་པོ་ཁེ་ཏེ་ན་ཨེ་ནི་རྣམ་སྣང་ལྷ་ཁང་སྐོར་ལ་ཞུ་ཅེས་ཡིན། ཨེ་ནི་རྣམ་སྣང་ལྷ་ཁང་པོ་ཁེ་ཏེ་ན་ད་ཨལ་ཅི་དེ་ནི་རྣམ་པར་སྣང་མཛད་ཟེར་མཁན་པོ་ཅིག། ཨེ་ནི་ང་དང་ལ་དྭགས་སི་ནང་ང་ད་ལོ་ཙཱ་བའི་སྐུ་དུས་ལ་བཞེངས་མཁན་ནི་ཨེ་ནི་དུས་རབས་11པའི་ནང་ལ་བཞེངས་མཁན་ནི་རྣམ་སྣང་ལྷ་ཁང་རྣམ་སྣང་གསུམ་ཡོད་དེ་ནོག། ཨེ་ནི་སུམ་མདོའི་རྣམ་པར་སྣང་མཛད། ཨེ་ནི་ཨལ་ཅི་རྣམ་པར་སྣང་མཛད། ཨེ་ནི་མང་རྒྱུད་རྣམ་པར་སྣང་མཛད། ཨེ་ནི་སོང་པ་སང་ན་ད་ཨལ་ཅི་ཆོས་སྐོར་ལ་ཨེ་ནི་སྐོར་ལ་ཞུ་ན་ཨལ་ཅི་ཆོས་སྐོར་རི་དེ་ནི་ག་ཨེ་ནི་ང་དང་འདུ་ཁང་ཞུ་ཡ་ནོག། ཡང་མེན་ན་ང་དང་དེ་ནི་གོ་མ་རང་ཨེ་ནི་སུམ་བརྩེགས་ལྷ་ཁང་ན་སྐྱོད་དེ་དེ་ནི་འདུ་ཁང་གཉིས་པའི་ནང་ང་ཡང་མེན་ན་རྣམ་སྣང་ལྷ་ཁང་ནང་ཡང་མེན་ན་བེ་རོ་ཅ་ན་ཊེམ་པལ་ཨེ་ནི་འོ་དེ་ནང་སྐྱོད་དན་པོ་ཅིག། ཨེ་ནི་ག་སྒོ་ཆུང་ངུན་ཅིག་བཞུགས་ཏེ་ནང་ཨེ་ནི་ང་དང་ཚོམས་སི་ནང་སླེབས་པ་ནོག། ཨེ་ནི་ཚོམས་སི་ནང་ཅབ་སླེབས་པ་པོ་ཅིག། ཨེ་ནི་སྒོ་བཞུགས་ཏེ་ཨེ་ནི་ཚོམས་སི་ཨེ་ནི་གཡས་གཡོན་ལ་ཡང་ང་དང་ད་སྲིད་པ་འཁོར་ལོ་སོགས་སི་ཡང་རི་མོ་མང་པོ་ཡོད་དེ་ནོག། ཨེ་ནི་དེ་ཀ་ན་ཙ་པིག་ནང་བ་བཞུགས་ཏེ་ནང་ཨེ་ནི་ཕི་ལོག་ན་ལྟ་ན་ང་དང་མཆོད་རྟེན་ཆེན་མོ་ཞིག་བཞུགས་ས་ནོག། ཨེ་ནི་ནང་འོ་ན་ཨེ་ནི་ལྟ་ན་ཨེ་ནི་ག་ཁེ་ཏེ་ན་ང་དང་ཡོག་པོ་ན་ཀ་བཏང་སྟེ་ཨེ་ནི་ལྟག་པོ་ན་གདུང་མ་ཨེ་ནི་ཡམ་དོན་ལ་དེ་ནས་མདོར་བསྡུ་ན་ཀའི་ཡམ་དོན་ལ་གདུང་མ་བཏང་སྟེ་དེ་གདུང་མ་ངུ་ནི་ལྟག་པའི་ཀ་ཨེ་ནི་ཡང་ང་དང་མཆོད་རྟེན་ཕི་ལོག་ལ་ལྟ་ན་ཡང་མཆོད་རྟེན་ཆེན་མོ་ཞིག། དེ་ནང་འོ་ཡང་མཆོད་རྟེན་ཆུང་ངུན་ཞིག། ཨེ་ནི་ཕི་ལོག་གི་མཆོད་རྟེན་པོ་བཞེངས་ཅེས་པོ་ཁེ་ཏེ་ན་ནང་འོ་མཆོད་རྟེན་པོ་ལ་ཨེ་ནི་ཆར་ཆུ་དང་ཉི་མ་སོགས་ཀྱི་གནོད་སྐྱོན་མི་ཡོང་ངེ་ཨེ་ནི་ཕི་ཡ་དེ་ནས་བཞེངས་ཏེ་ཡིན་ཅེས་འདུག། ཨེ་ནི་དེ་ནང་ང་དང་གསུང་ཅེས་ལ་དེ་ནི་ནང་འོ་སི་དག་ས་མཆོད་རྟེན་ཆེན་མོ་ཡི་ནང་འོ་ན་ཡོད་མཁན་ནི་ཨེ་ནི་ཚོམས་སི་ནང་བ་ཡོད་མཁན་ནི་འོ་དེ་མཆོད་རྟེན་ཆུང་ངུན་ཅིག་ཡང་མེན་ན་ང་དང་སེར་པོ་ཞིག་མི་ཚད་ཙམ་ཞིག་མིན་ནི་མེད་ཀྱག། ཨེ་ནི་འོ་དེ་མཆོད་རྟེན་པའི་ནང་ང་དེ་ནི་ང་དང་གསུང་ཅེས་ལ་སངས་རྒྱས་འོད་སྲུང་གི་དེ་ནི་རིང་བསྲེལ་བཞུགས་སེ་ཞུ་ནོག། ཨིན་ན་ཟུག་གི་མཆོད་རྟེན་ཁོ་རང་པོ་བཞེངས་ལུགས་བཞེངས་སྟངས་པོའང་ཨེ་ནི་ཁྱད་ཅན་ཅིག་མ་ཁྱད་ཅན་ཅིག་བཅོས་ཏེ་བཞེངས་ཏེ་ཡོད་དེ་ནོག། ཨེ་ནི་ཡང་ལྷ་ཁང་ནང་ཡང་དེ་ནས་མཆོད་རྟེན་ནང་ཙོགས་མ་བཞེངས་ང་དེའི་ཡོག་ནང་ཨེ་ནི་ག་ཨལ་ཅི་ཆོས་སྐོར་ལ་སླེབས་པ་པོ་ཅིག། ཨལ་ཅི་ཆོས་སྐོར་གྱི་རྟེན་གྱི་གཙོ་བོ་ཨེ་ནི་སངས་རྒྱས་རྣམ་པར་སྣང་མཛད་སོང་པ་སང་ན་ཨེ་ནི་རྣམ་པར་སྣང་མཛད་མ་མཇལ་ལ་ལོགས་ཏེ་ཆ་མཁན་ཅིག་སུའང་ཡོང་ང་མེད་པ་སང་ན་ཨེ་ནི་རྣམ་སྣང་ལྷ་ཁང་ངི་ནང་བ་བཞེངས། ཨེ་ནི་དེ་ནས་ཀྱང་རྣམ་སྣང་ལྷ་ཁང་པོ་ཁོ་རང་ཨིན་ན་ཟུག་གི་ང་དང་དེ་ནས་རྣམ་སྣང་ལྷ་ཁང་ངི་ཕི་ལོག་སྒོ་ད་ཆུང་ངུན་ཅིག་ནི་མེད་ཀྱག། ཨིན་ན་ནང་ལོགས་ཨེ་ནི་རྣམ་སྣང་ལྷ་ཁང་ཁོ་རང་གི་དེ་ནས་སྒོ་གསང་སྒོ་ཁེ་ཏེ་ནང་མང་སྟེ་ཡང་རྒྱས་པ་དེ་ཀ་མཛད་པ་12། ཨེ་ནི་རྒྱལ་བ་རིགས་ལྔ་ཡུམ་ཆེན་མོ་ཨེ་ནི་མ་མང་པོ་ཞིག་ཨེ་ནི་ང་དང་ཤིང་ངི་ཀ་བརྐོས་བརྒྱབ་སྟེ་ཨེ་ནི་སྐབས་དེ་དུས་ཀྱི་ཡང་ན་ང་དང་དུས་རབས་11པའི་དེ་ནི་ཀ་ཤི་མིར་གྱི་བཟོ་དང་སྒྱུ་རྩལ་ལ་མཁས་པའི་མཁས་པ་ངོ་ནས་ཨེ་ནི་སྒྱུ་རྩལ་ཀུན་འོ་དེ་ཀ་ན་སྟན་ཏེ་ཡོད་དེ་ནོག། ག་ཤིང་ངི་ཐོག་ན་བཟོ་དང་སྒྱུ་རྩལ་ཁོང་ཙམ་ཞིག་མཁས་པ་ཡོད་ཟེར་མཁན་པོ་ཨེ་ནི་འོ་དེ་ཀ་ན་མངོན་ན་ནོག། སོང་པ་སང་ན་ད་རྣམ་སྣང་ལྷ་ཁང་ངི་ཨེ་ནི་སྒོ་མ་བཞུགས་ས་སང་སྔན་ལ་ཨེ་ནི་སྒོ་ཕི་མ་བཞུགས་ཏེ་ཨེ་ནི་སྒོ་ནང་མ་མ་བཞུགས་ས་སང་སྔན་ལ་ཨེ་ནི་ག་དག་ས་ད་ཅི་སྔན་ལ་བཞུགས་མཁན་ཙོགས་ལ་སངས་རྒྱས་འོད་སྲུང་གི་དེ་ནི་རིང་བསྲེལ་བཞུགས་ཏེ་ཡོད་མཁན་ནི་ཨེ་ནི་མཆོད་རྟེན་སེར་པོ་ཆུང་ངུན་ཅིག་ཡང་མེན་ན་མིའི་མགོ་ཚད་ཙམ་ཞིག་ཡོད་པ་སང་ན་ཨེ་ནི་ད་རྣམ་སྣང་ལྷ་ཁང་མཇལ་ལ་ལ་མི་ཚང་མ་ཆད་པ་སང་ན་སྐྱོད་ཡོད་པ་སང་ན་གཙོ་བོ་རྣམ་སྣང་ལྷ་ཁང་མཇལ་ལ་ལ་ཡོངས་ཏེ་ཡིན་པ་སང་ན་ཨེ་ནི་ད་འོ་དེ་མཆོད་རྟེན་པའི་སྔན་ལ་ཡོག་ག་བཞུགས་ཏེ་ཨེ་ནི་རྣམ་སྣང་ལྷ་ཁང་ང་སླེབས་ཅེས་ཤིག་བཅོས་ཏེ་ཡོད་དེ་ནོག། ཨེ་ནི་ད་དེའང་དགོས་པ་རྒྱུ་མཚན་པོ་ཅི་ནོག་ཟེར་ན་པོ་ཅིག་ཨེ་ནི་ག་སངས་རྒྱས་རྣམ་པར་སྣང་མཛད་ཡང་མེན་ན་ང་དང་དཀྱིལ་འཁོར་གྱི་བཟོ་ལྟའམ་དཀྱིལ་འཁོར་གྱི་གཙོ་བོའི་ཨེ་ནི་ག་བཞུགས་སྟངས་ཀྱི་ཚུལ་དུ་བཞུགས་ཏེ་ཡོད་པ་སང་ན་ཨེ་ནི་དཀྱིལ་འཁོར་གྱི་གཙོ་བོ་ཨེ་ནི་ཀུན་རིག་རྣམ་པར་སྣང་མཛད་ཀྱི་དཀྱིལ་འཁོར་གྱི་གཙོ་བོ་ཨེ་ནི་སངས་རྒྱས་རྣམ་པར་སྣང་མཛད་ཡིན་པ་སང་ན་ཨེ་ནི་ང་དང་ཚང་མ་ཨེ་ནི་ཀུན་རིག་རྣམ་པར་སྣང་མཛད་ཀྱི་དེ་ནི་དཀྱིལ་འཁོར་གྱི་གཙོ་བོའི་བདག་པོ་ཨེ་ནི་ཀུན་རིག་ཨེ་ནི་ག་ཁེ་ཏེ་ནང་རྣམ་པར་སྣང་མཛད་ཡིན་པ་སང་ན་དེའོ་མཇལ་ལ་ལ་ཨེ་ནི་གོ་མའི་ཀ་ཁེ་ཏེ་ནང་ང་དང་ཚང་མ་ཨེ་ནི་ལས་ངན་སྡིག་སྒྲིབ་ མང་པོ་ཞིག་ཨེ་ནེ་ང་ཏང་སྒྲིབས་ཏེ་ཡོད་དེ་ནོག། དེ་ལས་ངན་སྡིག་སྒྲིབ་ཚང་མ་ཨེ་ནེ་ང་ཏང་དག་སྟེ་ཨེ་ནེ་དག་སྟེ་ཡོད་ན་ཨེ་ནེ་ང་ཏང་སངས་རྒྱས་སི་གསུང་དངོས་སུ་ཐོས་ཤེས། ཨེ་ནེ་སངས་རྒྱས་དངོས་སུ་མཇལ་ཅེས་ཅི་དང་ཡོང་ང་ནོག། ཨིན་ནའང་དག་ས་ང་ཏང་གསུང་དངོས་སུ་ཐོས་ཤེས་ནང་སྐུ་དངོས་སུ་མཇལ་ཅེས་ད་མེད་ཀྱག། ཨིན་ན་ཡང་ཨེ་ནེ་སངས་རྒྱས་རྣམ་པར་སྣང་མཛད་ཀྱི་འདྲ་སྐུ་ཁྱེར་ཏེ་ནང་དུས་རབས་11པའི་ནང་བཞེངས་མཁན་པོ་ང་ཏང་མཇལ་ཅེས་ཡོད་པ་སང་ན་ད་དེ་ལ་ང་ཏང་སངས་རྒྱས་རྣམ་པར་སྣང་མཛད་ཨེ་ནེ་དངོས་སུ་ཨིན་བསམ་སྟེ་མོས་པ་དང་ཡིད་ཆེས་བཅོས་ན་སངས་རྒྱས་རྣམ་པར་སྣང་མཛད་ཨེ་ནེ་དངོས་སུ་མཇལ་མཁན་ནི་བྱིན་རླབས་ཐོབ་ཡོད་པ་སང་ན། ཨེ་ནེ་དེའོ་མཇལ་ཅེས་ལ་ཡང་ཨེ་ནེ་ག་ཁྱེར་ཏེ་ན་ང་ཏང་དེ་ནེ་ག་ད་ཅི་སྔན་ལ་ཞུ་མཁན་ཙོགས་ལ་ཨེ་ནེ་ང་ཏང་སྐྱེ་བ་སྔན་མ་ན་བསགས་པའི་ལས་ངན་སྡིག་སྒྲིབ་མང་པོ་ཞིག་ཡོད་པ་སང་དག་ས་ང་ཏང་ཆོས་མི་ཡོང་ཅེས། ཁ་འདོན་དགེ་སྦྱོར་བཅོ་ན་ཡང་རྒྱལ་ལ་མི་ཡོང་ཅེས། ཨེ་ནེ་ཆོས་བཅོ་ན་ཡང་ཆོས་སི་ནང་ང་དེ་ནེ་ག་ང་ཏང་ལེ་ལོ་དང་རྣམ་གཡེང་གི་དབང་དུ་སོང་སྟེ་ཆོས་ལ་བར་ཆད་མང་པོ་ཡོང་ཅེས་པོ་ཁྱེར་ཏེ་ན་ཨེ་ནེ་ག་ཅི་ཕི་ཡ་ནོག་ཟེར་ན་ཨེ་ནེ་ག་ང་ཏང་དེ་ནེ་ལས་ངན་སྡིག་སྒྲིབ་མང་པོ་སོང་པ་སང་ན་ཨེ་ནེ་འོ་དེ་ལས་ངན་སྡིག་སྒྲིབ་ཚང་མ་དག་མཁན་པོ་ཅིག་ཨེ་ནེ་ང་ཏང་བསམ་བློ་ནང་མཐུན་པའི་ཆོས་ཉན་ཅེས། ཨེ་ནེ་ག་ཆོས་ཚུལ་བཞིན་དུ་ཡོང་ཅེས། ཨེ་ནེ་ཆོས་ཨེ་ནེ་ག་རྣམ་པར་དག་པ་ཡོང་ཅེས་ཤིག་ཆད་པ་སང་ན་ཨེ་ནེ་གོ་མེ་ཀ་ཨེ་ནེ་ག་སྒོ་ཕི་མ་ཞུགས་ཏེ་སྒོ་ནང་མ་མ་ཞུགས་ས་སང་སྔན་ལ་ཨེ་ནེ་ག་སངས་རྒྱས་འོད་སྲུང་གི་རིང་བསྲེལ་བཞུགས་ཏེ་ཡོད་ཚེ་ཨེ་ནེ་མཆོད་རྟེན་པའི་ཡོག་ག་ང་ཏང་བཞུགས་དགོས་ཤེས་པོ་ཁྱེར་ཏེ་ན་ཨེ་ནེ་ལས་ངན་སྡིག་སྒྲིབ་དག་ཅེས་སི་ཕི་ཡ། འོ་སྐྱེ་བ་ཚེ་རབས་བརྒྱ་ཕྲག་འབུམ་ཕྲག་མང་པོ་ན་བསགས་པའི་བག་ཆགས་ངན་པ་དག་ཅེས་སི་ཕི་ཡ། འོ་ན་དེ་དག་མཁན་པོ་ཅིག་ད་ང་ཏང་ཅི་ཆར་པོ་ཅིག་ང་ཏང་དག་ས་ཁྱེར་ཏེ་ནང་འོ་དེ་ནེ་ག་ཚོགས་བསགས་སྒྲིབ་སྦྱང་ཟེར་ཏེ་ནི་དེ་ནང་སྒྲིབ་པ་སྦྱང་ཅེས་པོ་ཁྱེར་ཏེ་ནང་མང་སྟེ་གལ་ཆེན་མོ་ཞིག་ཆད་ཀྱག། ག་ཁྱེར་ཏེ་ན་ང་ཏང་དག་ས་དཔེར་ན་ང་ཏང་སྣོད་ཅིག་ཨིན་ན་དེ་ནེ་སྣོད་པའི་ནང་ང་ཏང་བདུད་རྩི་ནང་ཞོ་ནང་སྦྲང་རྩི་ཅི་ཞིག་མ་བཟུང་བ་སང་སྔན་ལ་གོ་མ་སྣོད་པོ་གཙང་མ་ཡོང་དགོས་ཤེས་པོ་དེ་བས་ཀྱང་གལ་ཆེན་མོ་ཆད་པ་སང་ན་ཨེ་ནེ་སྣོད་གཙང་མ་ཡོང་དགོས་ཤེས་ནང་ཙོགས་ལ་ང་ཏང་ཚོགས་བསོད་ནམས་ཅིག་ཐོབ་པ་ལ་སྔན་ལ་འོ་དེ་ནེ་ལས་ངན་སྡིག་སྒྲིབ་དག་དགོས་ཟེར་པ་སང་ན་ཨེ་ནེ་ག་སངས་རྒྱས་འོད་སྲུང་གི་ཨེ་ནེ་རིང་བསྲེལ་ཡོད་ཚེ་དེ་ནེ་མཆོད་རྟེན་ཡོག་ག་བཞུགས་མཁན་པོ་ཅིག་ཨེ་ནེ་ང་ཏང་སྐྱེ་བ་བརྒྱ་ཕྲག་མང་པོ་ན་བསགས་པའི་ལས་ངན་སྡིག་སྒྲིབ་དག་ཨེ་ཞུ་ནོག། ད་བདེན་པའི་རང་ཨལ་ཅི་ཆོས་སྐོར་ལ་མཇལ་ལ་ལ་སྐྱོད་དེ་ཨེ་ནེ་སྐྱེ་བ་སྟིང་མ་ངན་སོང་དུ་མི་ལྟུང་ང་མ་ནོག་ཟེར་མཁན་ནི་ང་ཏང་གསུང་སྲོལ་ཅིག་ཡོད་དེ་ནོག། ཡོད་མཁན་ནང་བཞིན་ཅིག་ང་ཏང་སང་རྩེ་གཅིག་ཏུ་གསོལ་བ་སྨོན་ལམ་བཏབ་སྟངས་ནང་དེ་མཇལ་ལུགས་མཇལ་སྟངས་ཚང་མ་བདེ་མོ་བཅོས་ཏེ་མཇལ་ན་འོ་ད་བདེན་པ་ཨལ་ཅི་ཆོས་སྐོར་མཇལ་ཏེ་ཨེ་ནེ་སྐྱེ་བ་སྟིང་མ་ཨེ་ནེ་ང་ཏང་ངན་སོང་དུ་མི་ལྟུང་ཅེས་སི་ང་ཏང་དེ་ཀ་ན་རྩ་བའི་གོ་རྒྱུ་ནང་དེ་ནང་དེ་ལ་སྤེ་ར་ལ་རྒྱུ་མཚན་ཡོད་མཁན་ཅིག་ཡོད་དེ་ནོག། སོང་པ་སང་ན་ང་ཏང་ཨེ་ནེ་ག་དེ་ནེ་སངས་རྒྱས་འོད་སྲུང་གི་རིང་བསྲེལ་བཞུགས་སེ་ཨེ་ནེ་ག་མཆོད་རྟེན་ནི་ཡོག་ག་སླེབས་མཁན་པོ་ཅིག་ཨེ་ནེ་ང་ཏང་དེ་ཀ་ན་བསམ་བློ་ཅི་བཏང་དགོས་ས་ནོག་ཟེར་ན། སྐྱེ་བ་ང་ཉོན་མོངས་པ་འདོད་ཆགས་ཞེ་སྡང་གཏི་མུག་གི་དབང་དུ་སོང་སྟེ་སྐྱེ་བ་སྔན་མ་བརྒྱ་ཕྲག་མང་པོ་ན་བསགས་པའི་ལས་ངན་སྡིག་སྒྲིབ་ཙམ་ཞིག་ཡོད་ན་དེ་དག་ཐམས་ཅད་བྱང་ཞིང་དག་པར་ཤོག་ཟེར་ཏེ་རྩེ་གཅིག་ཏུ་གསོལ་བ་སྨོན་ལམ་བཏབ་ཅེས། འོ་སོང་པ་སང་ན་ད་དེ་ཀ་རྩེ་གཅིག་ཏུ་གསོལ་བ་སྨོན་ལམ་བཏབ་ན་ང་མ་ཤེས་ད་སྔན་ཆད་ལ་ནི་ང་མ་ཤེས་རྨོངས་པའི་དབང་དུ་སོང་ཏོག། ཨིན་ན་ཕྱིན་ཆད་ལ་ངས་དེའོ་ནམ་ཡང་མི་ཅོ་བསམ་སྟེ་ང་ཏང་དེ་ནེ་དུས་རྒྱུན་ན་སྡིག་པ་དག་ཅེས་སི་རྒྱུ་རྐྱེན་ཡོད་ནང་མེད་ནང་པོ་ཅི་ནོག་ཟེར་ན། སྔན་ཆད་ལ་འགྱོད་སེམས་དང་ཕྱིན་ཆད་ལ་སྡོམ་སེམས་ཞུ་ནོག། སྔན་ཆད་ལ་འགྱོད་སེམས་དང་ཕྱིན་ཆད་ལ་སྡོམ་སེམས་ཟེར་པོ་ཅིག་སྔར་བྱས་པ་ཅི་ཞིག་བཅོས་ཏེ་ཡོད་ན་ཡང་དེ་ལ་འགྱོད་པ་ཆེན་མོ་དྲག་པོ་ཞིག་སྐྱེས་ན་ང་ཏང་སྡིག་པ་དག་ཅེས་སི་རྒྱུ་གཙོ་བོ་ཅིག་ཡིན་ཀྱག། ཕྱིན་ཆད་དུ་ད་དེ་རིགས་ད་ངས་ནམ་ཡང་མི་ཅོ་བསམ་སྟེ་དེ་ལ་སྡོམ་སེམས་སྐྱེས་ན་ཨེ་ནེ་ང་ཏང་དེ་ཡང་སྡིག་པ་དག་ཅེས་སི་རྒྱུ་ཡོད་ནང་མེད་ནང་ཅིག་ཡིན་པ་སང་ན་འོ་དེ་མཆོད་རྟེན་པའི་ཀ་ཡོག་ག་སུ་སླེབས་མཁན་པོ་ཅིག་ང་ཏང་འོ་སྔར་ནི་ང་ཉོན་མོངས་པ་མ་ཤེས་རྨོངས་པའི་དབང་གིས་བཅོས་ཏོག། ད་ང་དག་ས་དེ་ཚང་མ་རྩ་བའི་ཤེས་མཁན་པོ་ཅིག་འོ་ད་དེ་རིགས་ལ་ང་ནམ་ཡང་མི་འཇུག་ནམ་ཡང་མི་ཅོ། འོ་སྔན་ཆད་ཅོ་ཅེས་པོ་ལ་ནི་མཐོལ་ལོ་བཤགས་ཟེར་ཏེ་ཨེ་ནེ་མཆོད་རྟེན་ནི་ཡོག་ག་འོ་ང་ཏང་དེ་ནེ་རྩེ་གཅིག་ཏུ་ཨེ་ནེ་ག་གསོལ་བ་སྨོན་ལམ་བཏབ་ཅེས། ཨེ་ནེ་ད་ལས་ངན་སྡིག་སྒྲིབ་དག་ཚར་ཏེ་སྟིང་ན་ད་ཡང་རྐྱངས་ཏེ་ན་ཡང་ཀུན་རིག་རྣམ་པར་སྣང་མཛད་མཇལ་ལ་སོང་སྟངས་ན། ང་ཏང་དེ་ནེ་ཡང་ཅི་ཞིག་དགོས་ས་ནོག་ཟེར་ན་ཨེ་ནེ་ཀུན་རིག་རྣམ་པར་སྣང་མཛད་ཀྱི་ང་ཏང་དག་ས་ད་ཞལ་དངོས་སུ་ང་ཏང་མཇལ་ལ་མེད་ཀྱག། གསུང་དངོས་སུ་ཐོས་ས་མེད་ཀྱག། ད་ཨེ་ནེ་ཞལ་དངོས་སུ་མཇལ་མཁན་ནང་ཙོགས་སི་ཀུན་རིག་གི་དེ་ནེ་སྐུ་འདྲ་བོ་ཁྱེར་ཏེ་ན་ཨེ་ནེ་དགོན་པའི་ནང་བོ་རྟེན་གྱི་གཙོ་བོ་བཞུགས་སེད་པ་སང་ན་ཨེ་ནེ་དེ་ཀ་ན་བྱིན་རླབས་དང་དངོས་གྲུབ་ཐོབ་ཅེས་སི་དོན་དག་ཨེ་ནེ་ག་ཡོང་ཅེས་ལ་ད་ང་ཏང་བྱིན་རླབས་དང་དངོས་གྲུབ་ཙམ་ཟེར་ནང་མ་ཟེར་ནང་འོ་ང་ཏང་དད་པ་ཡིད་ཆེས། འོ་དེ་ན་ཙོགས་ལ་སེམས་པ་བཟང་པོ་བྱང་ཆུབ་ཀྱི་སེམས་ནང་དེ་ངོ་སླེབས་དགོས་ཟེར་པ་སང་ན་གལ་ཏེ་ཀུན་རིག་རྣམ་པར་སྣང་མཛད་མཇལ་ཏེ་བྱིན་རླབས་དང་དངོས་གྲུབ་རིགས་ཐོབ་ཡོད་ན་ཡང་ཨེ་ནེ་ང་ཏང་མ་དད་པ་དང་ལེ་ལོ་དང་དེ་ཚང་མ་སེལ་ཏེ་ཨེ་ནེ་དད་པ་དང་ཡིད་ཆེས་ལ་སོགས་པ་ང་ཏང་སླེབས་ཡོད་ན་ཡང་འོ་ད་དེ་དག་ཐམས་ཅད་སླེབས་པ་ལ་ང་ཏང་སྣོད་པོ་རྒྱལ་ལ་དགོས་ཟེར་པ་སང་ན་ཨེ་ནེ་ག་ཤེས་རབ་དགོས་ཟེར་པ་སང་ན་ཨེ་ནེ་དེ་ན་རྣམ་པར་སྣང་མཛད་ མ་སྒོ་མ་ཞུགས་ས་སང་སྔན་ལ་ཨེ་ནེ་དེ་ན་སྒོ་ལྟག་པའི་ཨི་ངོས་པའི་ཀ་ན་ཨེ་ནེ་ཡང་འཇམ་པའི་དབྱངས་སྐུ་ཤིང་ལ་བརྐོ་མཁན་ཅིག་ཨེ་ནེ་ཡང་མ་ན་ཁོ་རང་བཞུགས་ཁང་པོའང་ཨེ་ནེ་ཆོས་འབྱུང་གི་དབྱིབས་ཅན་ཅིག་ཡིན་ན་བཞུགས་སེད་པ་སང་ན་འོ་དེ་ཅི་ནོག་ཟེར་ན་འོ་ད་དེ་འཇམ་པའི་དབྱངས་མདུན་ལ་སླེབས་པ་པོ་ཅིག་ང་ཏང་བསམ་བློ་ཅི་བཏང་དགོས་ས་ནོག་ཟེར་ན་ཨེ་ནེ་བདེན་པ་རྗེ་བཙུན་འཇམ་པའི་དབྱངས་ཁྱེར་ཏེ་ན་སངས་རྒྱས་ཐམས་ཅད་ཀྱི་ཤེས་རབ་གཅིག་ཏུ་བསྡུས་པ་ཨེ་ནེ་སྐུའི་ངོར་ཤར། ཡང་མེད་ན་ང་ཏང་དུས་རྒྱུན་ན་ཤེས་རབ་ཀྱི་ལྷ་ཞུ་ནོག། ཨེ་ནེ་དེ་ན་ཙོགས་ལ་ང་ཏང་དེ་ན་བརྩེ་ལྡན་ཁྱེད་ཀྱིས་མཁྱེན་རབ་འོད་ཟེར་གྱིས། བདག་བློའི་གཏི་མུག་མུན་པ་རབ་བསལ་ནས། བཀའ་དང་བསྟན་བཅོས་གཞུང་ལུགས་རྟོགས་པ་ཡི། བློ་གྲོས་སྤོབས་པའི་སྣང་བ་སྩལ་དུ་གསོལ། ཟེར་གྱི་ང་ཏང་དུས་རྒྱུན་ན་འཇམ་པའི་དབྱངས་གསོལ་བ་སྨོན་ལམ་བཏབ་པ་ཙོགས་ལ་འོ་ད་ང་ཏང་དགོས་ཤེས་པོ་ཅི་ནོག་ཟེར་ན་བཀའ་དང་བསྟན་བཅོས་ནང་ཚང་མའི་ནང་གསུངས་ཏེ་ཡོད་མཁན་ནི་དེ་ཚིག་དང་དོན་ཚང་མ་ང་ཏང་ཕྱིན་ཅི་མ་ལོག་པ་མ་ལུས་པ་ཨེ་ནེ་རང་རྒྱུད་ལ་ཤེས་དགོས་ཟེར་པ་སང་ན་འོ་དེ་ཤེས་ཤེས་ལ་ང་ཏང་བློ་གྲོས་ཡང་མེད་ན་རྣམ་དཔྱོད་ང་ཏང་ཤེས་རབ་ཅིག་དགོས་ཟེར་ཀྱང་འོ་དེ་ཤེས་རབ་སྩོལ་ཅེས་སི་དངོས་གྲུབ་པའི་ཨེ་ནེ་བདག་པོ་བོ་སུ་ནོག་ཟེར་ན་རྗེ་བཙུན་འཇམ་པའི་དབྱངས་ཡིན་པ་སང་ན་འོ་དེ་ནེ་ག་ལས་ངན་སྡིག་སྒྲིབ་ཚང་མ་དག་ཚར་ཏེ་སྟིང་ན་འོ་རྗེ་བཙུན་འཇམ་པའི་དབྱངས་ན་ཤེས་རབ་ཀྱི་དངོས་གྲུབ་ཞུས་ཏེ། ད་དེའི་སྟིང་ན་ཨེ་ནེ་ཀུན་རིག་རྣམ་པར་སྣང་མཛད་ཀྱི་ཨེ་ནེ་ང་ཏང་དཀྱིལ་འཁོར་གྱི་སྒོ་ན་བཞུགས་མཁན་ནང་ཙོགས་ལ་ད་ཧ་ལས་ག་ཁྱེར་ཏེ་ན་ཀུན་རིག་རྣམ་པར་སྣང་མཛད་ཀྱི་གཞལ་ཡས་ཁང་གི་ངོས་སུ་ཁོ་རང་དེ་ནེ་ང་དཀྱིལ་འཁོར་གྱི་སྣང་བ་བཞུགས་སེ་བསམ་སྟེ་ཨེ་ནེ་སྒོ་ན་བཞུགས་སན་པོ་ཅིག་ཨེ་ནེ་སྒོ་མ་སྒོ་ལྟག་ཁུ་རི་ཀ་ཨེ་ནེ་ཡུམ་ཆེན་མོ་ཤེས་རབ་ཀྱི་ཕ་རོལ་ཏུ་ཕྱིན་མ་བཞུགས་ཏེ་ནོག། ཨེ་ནེ་དེ་ལྟག་པའི་ཀ་ཨེ་ནེ་རྒྱབ་པོ་ར་ཨེ་ནེ་ང་ཏང་རྒྱལ་བ་རིགས་ལྔ་ཧ་ལས་ཨེ་ནེ་དབུས་སུ་དེ་ནེ་ཀུན་རིག་རྣམ་པར་སྣང་མཛད། འོ་ད་དེ་ན་ཙོགས་ལ་མི་བསྐྱོད་པ་རིན་ཆེན་འབྱུང་ལྡན་དོན་ཡོད་གྲུབ་པ་འོད་དཔག་མེད། འོ་དེ་ནེ་རྒྱལ་བ་རིགས་ལྔ་བཞུགས། དེ་ན་ཙོགས་ལ་དེ་ནེ་དེ་གཡས་གཡོན་ཚང་མ་ལ་སངས་རྒྱས་ཀྱི་མཛད་པ་12། འོ་ད་དེ་ཚང་མའི་ཀ་ན་བྱིན་རླབས་དང་དངོས་གྲུབ་ཞུ་ཡིན་ཞུ་ཡིན་ཅིག་ཨེ་ནེ་ང་ཏང་ནང་བ་སླེབས་པ་པོ་ཅིག་ཨེ་ནེ་ཀུན་རིག་རྣམ་པར་སྣང་མཛད་ཨེ་ནེ་ག་ཁྲི་དྲུག་སྟེགས་ཀྱི་སྟེང་དུ་ཨེ་ནེ་ག་ཁྱེར་ཏེ་ན་དེ་བཞིན་གཤེགས་པ་བཞི་དང་ཡུམ་བཞི་དང་བཅས་པ་མདོར་བསྡུ་ན་གཙོ་འཁོར་དགུ་བཞུགས་ཏེ་ཡོད་དེ་ནོག། འོ་དེ་ཚང་མ་ཁྱེར་ཏེ་ན་ཁྲ་ལིང་ངེ་མངོན་སུམ་དུ་ང་ཏང་དེ་ནེ་འདུ་ཁང་ནང་བ་སྒོ་བཅབ་བཞུགས་སན་པོ་ཅིག་མཇལ་ལེད་པ་སང་ན་འོ་ད་འོ་དེ་ཀ་ན་ཨེ་ནེ་ང་ཏང་ནམ་སང་ད་གསོལ་བ་སྨོན་ལམ་ཅི་བཏབ་པ་ནོག་ཟེར་ན་ང་རང་གཙོས་པའི་མ་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཨེ་ནེ་ལས་ངན་པ་དང་ཉོན་མོངས་པའི་དབང་གིས་སུ་དང་སུ་ཞིག་དག་ས་ཚུགས་པ་དམྱལ་བ་ཡི་དྭགས་དུད་འགྲོའི་ནང་སྐྱེས་ཏེ་ཡོད་ན་དེ་དག་ཐར་ཞིག་བསམ་སྟེ། ཨེ་ནེ་མ་འོངས་པ་ན་སུ་དང་སུ་ཞིག་ཡང་འོ་ལས་ངན་སྡིག་སྒྲིབ་ཀྱི་དབང་གིས་དམྱལ་བ་ཡི་དྭགས་དུད་འགྲོའི་ནང་ནམ་དུ་ཡང་མ་སྐྱེ་ཞིག། མདོར་བསྡུ་ན་དམིགས་བསལ་གྱི་ཀུན་རིག་རྣམ་པར་སྣང་མཛད་ཁྱེར་ཏེ་ན་ཁོ་རང་མཚན་ཁོ་རང་ང་ཏང་ཅི་ཞུ་ནོག། ངན་སོང་སྦྱོང་བའི་རྒྱལ་པོ་ཞུ་ནོག། ཡང་མེད་ན་ང་ཏང་ཀུན་རིག་ཞུ་ནོག། ཡང་མེད་ན་ང་ཏང་རྣམ་པར་སྣང་མཛད་ཞུ་ནོག། ད་ངན་སོང་སྦྱོང་བའི་རྒྱལ་པོ་ཁོང་ཞུ་དགོས་ཤེས་སི་དོན་དག་པོ་ཅི་ནོག་ཟེར་ན་འོ་ད་དམིགས་བསལ་གྱི་ང་ཏང་རྗེ་བཙུན་འཇམ་པའི་དབྱངས་ཨེ་ནེ་ཤེས་རབ་ཀྱི་ལྷ་ཡིན་མཁན་ནང་ཙོགས་ལ་ཨེ་ནེ་རྣམ་པར་སྣང་མཛད་དམ་ཡང་མེད་ན་ཀུན་རིག་པོ་ཁྱེར་ཏེ་ན་འོ་ད་ངན་སོང་ནང་ལ་སྦྱོང་ཅེས་ད་སུ་ཞིག་ངན་སོང་ང་སྐྱེས་ཏེ་ཡོད་ན་ང་ཏང་རྩེ་གཅིག་ཏུ་ཀུན་རིག་རྣམ་པར་སྣང་མཛད་ལ་གསོལ་བ་སྨོན་ལམ་བཏབ་ན་འོ་དེ་དག་ངན་སོང་ན་ཐར་ཅེས། འོ་ད་ང་ཏང་གཙོས་པའི་སེམས་ཅན་སུ་དང་སུ་ཞིག་གིས་ཀུན་རིག་ལ་རྣམ་པར་སྣང་མཛད་ལ་རྩེ་གཅིག་ཏུ་གསོལ་བ་སྨོན་ལམ་བཏབ་ན་སྐྱེ་བ་ཕྱི་མ་རྣམས་སུ་ནམ་དུ་ཡང་ཨེ་ནེ་དམྱལ་བ་ཡི་དྭགས་དུད་འགྲོའམ་ཡང་མེད་ན་ངན་སོང་གསུམ་གྱི་ནང་ནམ་ཡང་མི་སྐྱེ་ཅེས་སི་ཁོ་རང་དམིགས་བསལ་གྱི་ནུས་པ་ཅིག་དང་དམིགས་བསལ་གྱི་བྱིན་རླབས་ཤིག་ཐོབ་ཅེས་ཤིག་ཡོད་པ་སང་ན་འོ་ད་ང་ཏང་ཀུན་རིག་རྣམ་པར་སྣང་མཛད་སྐུ་དངོས་སུ་ང་མཇལ་ཏེ་ཡིན་བསམ་མཁན་ནི་བསམ་བློའམ་འདུ་ཤེས་བོར་ཏེ་ཨེ་ནེ་ང་ཏང་གསོལ་བ་སྨོན་ལམ་པོ་ཅི་བཏབ་དགོས་ས་ནོག་ཟེར་ན་ནམ་དུ་ཡང་འོ་ངས་མ་ནམ་མཁའི་མཐའ་དང་ང་རང་གཙོས་པའི་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་དམྱལ་བ་ཡི་དྭགས་དུད་འགྲོའི་ནང་ནམ་དུ་ཡང་མ་སྐྱེ་ཞིག། གལ་ཏེ་སུ་དང་སུ་ཞིག་སྐྱེས་ཏེ་ཡོད་ན་འོ་དེ་དག་ངན་སོང་གི་སྡུག་བསྔལ་ལ་ཐར་ཏེ་བདེ་འགྲོ་ལྷ་མིའི་གོ་འཕང་བརྒྱུད་དེ་ཨེ་ནེ་མཐར་ཐུག་སངས་རྒྱས་སི་གོ་འཕང་ཐོབ་པར་ཤོག་ཟེར་ཏེ་ང་ཏང་གསོལ་བ་སྨོན་ལམ་བཏབ་ཅེས། ད་དེའོ་དམིགས་བསལ་གྱི་འབྲེལ་བ་ཅིག་ཅི་ཡོད་དེ་ནོག་ཞུ་ན། ཨེ་ནེ་གོ་མ་རང་ཨེ་ནེ་སངས་རྒྱས་བཅོམ་ལྡན་འདས་སི་ཀུན་རིག་གི་རྒྱུད་པོ་གསུངས་ཙ་ན་ཨེ་ནེ་སངས་རྒྱས་བཅོམ་ལྡན་འདས་ཡུམ་སྒྱུ་འཕྲུལ་མ་ལ་སོགས་སྒྱུ་མ་ལྷ་མཛེས་གཙོས་པའི་ལྷ་མང་པོ་ཞིག་ལ་ཆོས་སྟོན་པའི་ཆེད་དུ་དབྱར་གནས་གཅིག་ལྷ་ཡུལ་ལ་བཞུགས་ཀྱག་ལེ། ང་ཏང་དགུ་པ་22ཟེར་ཏེ་ཨེ་ནེ་ལྷ་བབས་དུས་ཆེན་རྩི་ཅེས་པོ་དེ་ཡོད་ནོག་ལེ། ལྷ་ལ་བབས་པ་ཟེར་པོ་ཅིག་ཡང་དང་པོ་ང་ཏང་ལྷའི་བུ་དམ་པ་ཏོག་དཀར་ཨེ་ནེ་དགའ་ལྡན་ལྷ་ཡུལ་ན་བབས་ཤེས་པོ་ཁེ་ཏེ་ན་སོ་སོ་ནོག་ལེ། ལྷ་བབས་དུས་ཆེན་ཟེར་རན་པོ་ཅིག་ཨེ་ནེ་ང་ཏང་བཅོམ་ལྡན་འདས་ཨེ་ནེ་ག་སང་མངོན་པར་རྫོགས་པ་སངས་རྒྱས་ཏེ་སྟིང་ན་ཨེ་ནེ་ལྷ་ཡུམ་སྒྱུ་མ་ལྷ་མཛེས་གཙོས་པའི་ལྷ་མང་པོ་ཞིག་ལ་ཆོས་གསུངས་པའི་ཆེད་དུ་ཨེ་ནེ་ལྷ་ཡུལ་ལ་སྐྱོད། ཨེ་ནེ་དེ་སྟིང་ན་སླར་ཡང་མི་ཡུལ་ལ་བབས་ཏེ་སྐྱོད་ཅེས་སི་དུས་ཆེན་པོ་ལ་ང་ཏང་ཅི་ཞུ་ནོག། ཨེ་ནེ་ལྷ་བབས་དུས་ཆེན་ནམ་ཡང་མེད་ན་ང་ཏང་དགུ་པ་22ཟེར་བོད་ཟླ་9 པའི་22ལ་ཨེ་ནེ་ང་ཏང་དགུ་པ་22རྩི་ཡ་ནོག་ལེ། ད་དེ་སོང་པ་སང་ན་འོ་ན་སྐབས་དེ་དུས་ཧ་ལེ། བཅོམ་ལྡན་འདས་ལྷ་ཡུལ་ལ་བཞུགས་པའི་སྐབས་ལ་ལྷའི་བུ་ནོར་བུ་དྲི་མ་མེད་ཟེར་མཁན་པོ་ཨེ་ནེ་ལྷ་ཡུལ་ན་ཚེ་འཕོས་ཏམ་ཡང་མེད་ན་གྲོངས་ཏེ་ཨེ་ནེ་ག་ཁེ་ཏེ་ན་ག་རུ་སྐྱེས་ག་རུ་མ་སྐྱེས་ཅང་མེད་པ་སང་ན་ད་ལྷའི་དབང་པོ་བརྒྱ་བྱིན་དང་ལྷ་མང་པོ་ཞིག་ག་ཚེར་ཁ་ཡོངས་ཏེ་ཡོད་ཀྱག། ཡོད་པ་སང་ན་བཅོམ་ལྡན་འདས་སྐབས་དེ་དུས་ལྷ་ཡུལ་ལ་བཞུགས་སེད་པ་སང་ན་ནི་ལྷའི་དབང་པོ་བརྒྱ་བྱིན་དང་ལྷ་མང་པོ་ཞིག་གིས་བཅོམ་ལྡན་འདས་ལ་བཀའ་འདྲི་ཞུ་བ་མཛད་དེ་ལྷའི་བུ་ནོར་བུ་དྲི་མ་མེད་པ་ད་ལྟ་གང་དུ་སྐྱེས་ཡོད་དམ་ཟེར་ཏེ་དྲི་བ་ཞུ་བན་པོ་ཅིག། བཅོམ་ལྡན་འདས་ཀྱི་མངོན་ཤེས་ཀྱིས་གཟིགས་སན་པོ་ཅིག་ལྷའི་བུ་ནོར་བུ་དྲི་མ་མེད་པ་ཁེ་ཏེ་ན་དམྱལ་བའི་ནང་སྐྱེས་ཏེ་དམྱལ་བའི་སྡུག་བསྔལ་མྱོང་དང་མྱོང་བཞིན་ཡོད་པ་སང་ན་བཅོམ་ལྡན་འདས་ཀྱིས་ལྷའི་དབང་པོ་བརྒྱ་བྱིན་ལ་ཞུས་པ་སང་ན་ལྷའི་དབང་པོ་བརྒྱ་བྱིན་ནི་ལྷའི་བུ་ནོར་བུ་དྲི་མ་མེད་པ་ངན་སོང་ལ་ཐར་ཅེས་སི་ཐབས་ལམ་ཅི་ཞིག་ཡོད་དམ་ཟེར་ཏེ་སངས་རྒྱས་ལ་གསོལ་བ་སྨོན་ལམ་རྩེ་གཅིག་ཏུ་བཀའ་འདྲི་ཞུས་སྨོན་ལམ་གསོལ་བ་བཏབ་པན་པོ་ཅིག། སངས་རྒྱས་སིས་ག་སངས་རྒྱས་བཅོམ་ལྡན་འདས་ཁོང་རང་ཀུན་རིག་གི་སྐུའམ་ཡང་མེན་ན་རྣམ་པར་སྣང་མཛད་ཀྱི་ངོ་བོར་བཞེངས་ཏེ་ང་དང་དག་ས་བཀའ་འགྱུར་རི་ནང་ཡང་མེན་ན་ང་དང་བསྟན་འགྱུར་རི་ནང་བཞུགས་ཏེ་ཡོད་མཁན་བཀའ་འགྱུར་རི་ནང་བཞུགས་ཏེ་ཡོད་མཁན་དེ་ནང་བཀའ་འགྱུར་རྒྱུད་དི་ནང་བཞུགས་ཏེ་ཡོད་དེ་ནོག། སྔགས་ཀྱི་ཕྱོགས་སོང་པ་སང་ན་དེ་ནང་རྣལ་འབྱོར་རྒྱུད་ཀྱི་རྒྱུད་དི་ནང་བཞུགས་ཏེ་ཡོད་དེ་ནོག། སོང་པ་སང་ན་འོ་དེ་ནང་བཞུགས་ཏེ་ཡོད་མཁན་ང་དང་དག་ས་ཀུན་རིག་གི་རྒྱུད་འོ་ད་དག་ས་ང་དང་ག་བོད་བརྒྱུད་ནང་བསྟན་ནམ་ཡང་མེན་ན་ནཱ་ལེནྡྲ་ནས་བརྒྱུད་པའི་ཆོས་ལུགས་སི་ཀུན་རིག་གི་ད་ཁུངས་ཡོད་ནང་མེད་ནང་པོ་ག་ཨིན་ནོག་ཞུ་ན་ང་དང་ག་ཁེ་ཏེ་ན་བཀའ་འགྱུར་ཧ་ལས་ནས་རྒྱུད་ནང་བཞུགས་ཏེ་ཡོད་མཁན་ཀུན་རིག་གི་རྒྱུད་པོ་ཁེ་ཏེ་ན་འོ་ད་བཅོམ་ལྡན་འདས་རང་གི་ཞལ་ནས་དངོས་སུ་གསུངས་པའི་འོ་ང་དང་ཚང་མའི་ཁུངས་ཐུག་ས་བོ་འོ་དེ་ནོག་ད། ད་དེའི་རྗེས་སུ་ང་དང་དགེ་ལུགས་པའི་ཕྱོགས་ལ་ཆ་ན་ས་སྐྱ་པའི་ཕྱོགས་ལའང་དར་པོ་ཡོང་ང་ནོག་ཟེར་ཏེ་གསུངས་འདུག། དགེ་ལུགས་པའི་ཕྱོགས་ལ་ཆ་ན་འཇམ་མགོན་བླ་མ་ཙོང་ཁ་པ་ཆེན་པོས་ཀུན་རིག་གི་སྐོར་ལ་རྒྱུད་དོན་གསལ་བ་ཟེར་ཅིག་མ་ན་ཡང་ཀུན་རིག་གི་སྐོར་ལ་ཕྱག་རྒྱ་མཛད་ལུགས་མཛད་སྟངས་ཀུན་རིག་གི་ད་དཀྱིལ་འཁོར་བཞེངས་ལུགས་བཞེངས་སྟངས་ཆོ་ག་མཛད་ལུགས་མཛད་སྟངས་ཚང་མ་རེ་རེ་ནང་རེ་རེ་ཕྲ་ཞིང་ཕྲ་བ་ང་དང་རྒྱུད་དོན་གསལ་བ་ཟེར་ཏེ་ཕྱག་དཔེ་ནང་གསུངས་ཏེ་ཡོད་དེ་ནོག། འོ་དེ་རྒྱུད་དོན་གསལ་བ་ལ་གཟིགས་ཏེ་ང་དང་ད་དཔེར་ན་ག་ཁེ་ཏེ་ན་ང་དང་བཀྲ་ཤིས་ལྷུན་པོའི་གསང་སྔགས་རྒྱུད་པ་གྲྭ་ཚང་གི་ཕྱོགས་ལ་ཞུ་ན་ག་པཎ་ཆེན་བློ་བཟང་ཆོས་རྒྱན་གྱིས་མཛད་པའི་ཀུན་རིག་གི་ཆོ་ག་ཧ་ཅང་སྟབས་བདེ་པོ་ཞིག་དང་ཕྱག་རྒྱ་བཅིངས་ལུགས་བཅིངས་སྟངས་ཚང་མ་ནང་མཉམ་པོ་སྦྲགས་ཏེ་གསུངས་མཁན་ནི་ཀུན་རིག་གི་ཆོ་ག་ཞིག་ཡོད་པ་སང་ན་འོ་ད་ང་དང་ཚང་མས་ད་དགེ་ལུགས་ཕྱོགས་ལ་ཨིན་ན་འོ་ད་དེ་ནི་བཀྲ་ཤིས་ལྷུན་པོའི་གསང་སྔགས་རྒྱུད་པ་གྲྭ་ཚང་གི་ལུགས་སྲོལ་ནང་བཞིན་ཅིག་གི་ཆོ་ག་བཏང་སྟངས་ཅིག་དང་ཡང་སེ་ར་བྱེས་པའི་སྔགས་པ་གྲྭ་ཚང་ཡང་ཀུན་རིག་གི་ཆོ་ག་བཏང་སྟངས་ཅིག་ཁག་གཉིས་ཤིག་ང་རང་མཇལ། དེ་མིན་པ་ཡང་ད་རུང་ཡང་ཡོད་འགྲོ། ཁོ་ང་དང་དེ་ན་ཙོགས་ལ་ས་སྐྱ་ཕྱོགས་ལ་ཀུན་རིག་དར་པོ་ཡོང་ང་ནོག་གསུངས་འདུག། སོང་པ་སང་ན་འོ་ད་ང་དང་ཚང་མས་འོ་སུ་དང་སུ་ཞིག་ཨིན་ན་ཡང་འོ་ད་ཀུན་རིག་གི་རྒྱུད་པོ་ག་ཟུག་གི་བྱུང་སྐྱག་ཟེར་ན་དག་ས་འདི་སྔན་ལ་མདོར་བསྡུས་མདོར་བསྡུས་ཙམ་ཞིག། དེ་ནས་ཀྱང་བཅོམ་ལྡན་འདས་ཀྱིས་ཀུན་རིག་གི་རྒྱུད་པོ་གསུངས། ཀུན་རིག་གི་དབང་པོ་ལྷའི་དབང་པོ་བརྒྱ་བྱིན་གཙོས་པའི་ལྷ་ཀུན་ལ་བསྐོར་ཏེ་སྟིང་ན་ཁོང་ཚང་མས་ཉམས་སུ་ལེན་ན་པོ་ཅིག་ལྷའི་བུ་ནོར་བུ་དྲི་མ་མེད་པ་ཁེ་ཏེ་ན་ད་ཅི་སྔན་ལ་དམྱལ་བའི་ནང་སྐྱེས་ཏེ་ཡོད་ཀྱག། ད་དམྱལ་བ་ན་ཚེ་འཕོས་ཏེ་སླར་ཡང་ལྷ་ཡུལ་ལ་མེ་ཏོག་པདྨའི་ནང་རྫུས་ཏེ་སྐྱེས་ཏེ་སངས་རྒྱས་བཅོམ་ལྡན་འདས་དང་ལྷའི་དབང་པོ་བརྒྱ་བྱིན་གྱི་དྲུང་ལ་སྐྱོད་དེ་ཁོང་གཉིས་ཀྱི་བཀའ་དྲིན་ལ་ཁོང་དམྱལ་བའི་ནང་སྡུག་བསྔལ་མྱོང་བཞིན་པའི་སྡུག་བསྔལ་ལ་ཐར་ཏེ་སླར་ཡང་དེ་ནི་ལྷའི་བདེ་སྐྱིད་ཕུན་སུམ་ཚོགས་པ་ལ་ལོངས་སྤྱོད་ཅེས་སི་གོ་སྐབས་ཐོབ་པ་སང་ན་དེ་ཀ་ན་ཁོང་ཨེ་མ་སངས་རྒྱས་ཨེ་མ་ཆོས་ཨེ་མ་དགེ་འདུན་བསམ་མི་ཁྱབ་ཟེར་ནས་ཚིགས་བཅད་ཤོ་ལོ་ཀ་གཅིག་ག་གསུང་ང་མཛད་དེ་འདུག་ག་ལེ། འོ་ད་དེ་སངས་རྒྱས་ལ་ཐུགས་རྗེ་ཆེ། ལྷའི་དབང་པོ་བརྒྱ་བྱིན་ལ་ཐུགས་རྗེ་ཆེ། ངེད་ཅག་དེ་ནི་སངས་རྒྱས་ཆོས་དགེ་འདུན་གྱི་བཀའ་དྲིན་ལ་ང་དམྱལ་བ་ན་ཐར་ཏེ་སླར་ཡང་དེ་ནི་ལྷའི་དེ་ནི་བདེ་སྐྱིད་ཕུན་སུམ་ཚོགས་པ་ལ་ལོངས་སྤྱོད་ཅེས་སི་གོ་སྐབས་ཐོབ་ཟེར་རིན་ཅིག་འོ་དུ་གསུངས་ཏེ་ནོག། སོང་པ་སང་ན་ང་དང་ཀུན་རིག་གི་རྒྱུད་འབྱུང་ལུགས་འབྱུང་སྟངས་པོ་འོ་དེ་ནོག། ཨིན་ན་ཟུག་གི་དེ་ནི་ང་དང་ཀུན་རིག་གི་མཚན་པོ་ཆ་ཚང་པོ་བཅོམ་ལྡན་འདས་ངན་སོང་ཐམས་ཅད་ཡོངས་སུ་སྦྱོང་བའི་གཟི་བརྗིད་ཀྱི་རྒྱལ་པོ་ཀུན་རིག་རྣམ་པར་སྣང་མཛད་ཟེར་ཏེ་གསུངས་ཏེ་འདུག་ག་ལེ། ད་ང་དང་དེ་ནི་ང་དང་དང་དེ་རིང་ང་དང་ལུགས་སྲོལ་ལ་ག་ལ་དྭགས་སི་སྤྱི་ཚོགས་ཤིག་ནང་འདྲ་བོད་པའི་སྤྱི་ཚོགས་ཤིག་ནང་ཁ་ཅིག་གིས་ནི་ཀུན་རིག་ཟེར་ར་ནོག། ཁ་ཅིག་གིས་ནི་རྣམ་པར་སྣང་མཛད་ཟེར་ར་ནོག། ཁ་ཅིག་གིས་ནི་ངན་སོང་སྦྱོང་བའི་རྒྱལ་པོ་ནོག། མདོར་བསྡུ་ན་ང་དང་མི་གཅིག་ག་མིང་ཁ་ཅིག་བཏགས་ཀ་ནང་ཙོགས་ལ་ད་དོན་དག་ག་སུ་ནོག་ཟེར་ན་སངས་རྒྱས་བཅོམ་ལྡན་འདས་ཁོང་རང་ག་ལྷའི་བུ་ནོར་བུ་དྲི་མ་མེད་པར་གཙོས་པའི་ངན་སོང་གསུམ་དུ་ལྟུང་ཚར་ཏེ་ཡོད་མཁན་ནི་འགྲོ་བ་སེམས་ཅན་མང་པོ་ཞིག་ངན་སོང་གི་སྡུག་བསྔལ་ལ་ཐར་ཏེ་བདེ་འགྲོའི་གོ་འཕང་ཐོབ་ཅེས་སི་དོན་དག་ག་སྐུའི་ངོར་བཞེངས་ཏེ་ཀུན་རིག་གི་རྒྱུད་པོ་གསུང་ང་མཛད་དེ་ནོག། སོང་པ་སང་ན་འོ་ད་ང་དང་ཀུན་རིག་གི་སྐོར་ལ་འོ་དེ་ནོག། སོང་པ་སང་ན་དེ་ན་ཡང་དམིགས་བསལ་གྱི་ལོ་ཙཱ་བ་ཁོང་རང་གི་ད་ག་ཐུགས་བསྐྱེད་སྨོན་ལམ་གྱི་དབང་གིས་ང་དང་ཀུན་རིག་གི་ལྷ་ཁང་རྟེན་གྱི་གཙོ་བོ་ལ་བཞེངས་དགོས་ཤེས་པོ་ཡང་ད་ང་དང་ཚང་མ་ལས་ངན་པ་དང་སྡིག་སྒྲིབ་ཀྱི་དབང་གིས་ཚེ་འདི་ན་ཤི་འཕོས་ཏེ་སྐྱེ་བ་སྟིང་མ་ག་རུ་སྐྱེ་ན་ གང་བོ་ཞིག་ག་སྐྱེ་འཇིགས་སྣང་ཡོད་པ་སང་ན་ད་ཨིན་ན་ཟུག་སྐྱེ་ཅེས་ལ་ད་ང་ཏང་འཇིགས་ཏེ་འགྲིག་ག་མ་ནོག། ག་ཁེ་ཏེ་ན་ང་ཏང་ཤི་ཅེས་ལ་འཇིགས་ཏེ་འགྲིག་ག་མ་ནོག། ང་རྟིང་ཅིག་མ་གཏོགས་ང་ཏང་ཚང་མ་ཤི་ཅེས་ནོག། ང་ཏང་ཚང་མ་སྐྱེ་ཅེས་ལ་འཇིགས་དགོས་ཏེ་ནོག། སྐྱེ་ཅེས་ལ་ཁོ་བཟང་པོ་དང་ངན་པ་གཉིས་ཡོད་པ་སང་ན་ཨེ་ནི་ག་ངན་པའི་ཕྱོགས་ལ་ང་ཏང་ལྡོག་ཉན་ཅེས་དང་བཟང་པོའི་ཕྱོགས་ལ་ང་ཏང་འབད་བརྩོན་བྱ་ཉན་ཅེས་ཡོད་པ་སང་ན་འོ་དེ་ནི་ང་ཏང་ཚང་མས་འོ་ད་འཇིགས་ན་ཅི་ཡ་འཇིགས་དགོས་ཏེ་ནོག་ཟེར་ན་ཨེ་ནི་སྐྱེ་བ་སྟིང་མ་ངན་སོང་དུ་སྐྱེ་ཅེས་ལ་འཇིགས་དགོས་ཏེ་ནོག། སོང་པ་སང་ན་ངན་སོང་ལུ་སྐྱེ་ཅེས་ལ་འཇིགས་ཟེར་ན་ཨེ་ནི་ངན་སོང་ལུ་སྐྱེ་བ་ལ་ཨེ་ནི་སྐྱོབ་པའི་དེ་ནི་ང་སྐྱོབ་པ་བླ་ན་མེད་པའམ་ཡང་དམིགས་བསལ་གྱི་ཁོ་རང་སངས་རྒྱས་པོ་ཁེ་ཏེ་ན་རྣམ་པར་སྣང་མཛད་བཞུགས་ཏེ་ཨིན་པ་སང་ན་འོ་ད་དེ་ནི་ཀུན་རིག་རྣམ་པར་སྣང་མཛད་ལ་རྩེ་གཅིག་ཏུ་གསོལ་བ་སྨོན་ལམ་བཏབ་དགོས་ཤེས་པོ་ཁེ་ཏེ་ན་འོ་ད་གལ་ཏེ་ང་ཏང་ཤི་སྟེ་སྟིང་ན་འདི་ན་ཚེ་འཕོས་ཏེ་སྟིང་ན་འོ་གང་དུ་སྐྱེ་བ་ཡོད་དང་མེད་ཟེར་མཁན་པོ་ང་ཏང་ཐེ་ཚོམ་ཟིན་པ་སང་ན་ཨེ་ནི་འོ་དེ་ངན་སོང་གསུམ་མ་སྐྱེས་ན་སྤེག་བོར་ཅ་རག། དེ་ཡིན་ན་ད་མ་ན་འགྲིག་ཅ་མིན་ན་བསམ་སྟེ་འོ་ལ་སྐྱོབ་པའི་ཆེད་དུ་ཨེ་ནི་ང་ཏང་ཀུན་རིག་ག་དམིགས་བསལ་གྱི་གསོལ་བ་སྨོན་ལམ་བཏབ་ན་ཡང་ཁོ་རང་ཁོ་རང་དམིགས་བསལ་གྱི་ནུས་པ་ཅིག་དང་དམིགས་བསལ་གྱི་ང་ཏང་བྱིན་རླབས་ཅིག་ཡོང་ཡོད་པ་སང་ན་འོ་ད་ང་ཏང་འོ་དེ་ན་ཁག་ཅན་ཆེད་ཀྱག་ཟེར་ཏེ་ཞུ་ཅ་ཡིན། ཨེ་ནི་ད་དེ་རིང་མདོར་བསྡུས་ཙམ་ཞིག་འོ་དེ་ཡིན། དེ་ནི་ཐུགས་རྗེ་ཆེ།